Arjawr guq lof-aq jawr nga. Arjawr guq jawr. Laeqnyir guq. Teughaq lafbui meuq jawr nga. Lafbui meuq paw tiq ghaq laer. Ghoeqmaer guq aqbawr tiq bawr jawr mae gar. Lar bawr lar bawr. Aqdui, laq, tsuinuiv manq tiq khof ngar mae-or. Laq, tsuinuiv manq tiq khof. Aqdui tavciqler dae heugar mirkhanq doeni jawr-eu aqdui aqkaq-euq maernmr, tanqpanq shiqdzmr maernmr, tanqpanq zaqyar aqma-euq oeqpaq oeqma aqdui maernmr deuq tavciqler meuq-anr aqpoeq lawrdzoer-eu laer aer-awr nae-euq aqdui maernmr heugar oekeuv-euq ma. Ngar mae lor. Heugar oekeuv-euq ma. Khoermirnae, mirkhanq doeni jawr-eu aqdui-euq tsawrpaq tsawrca aqkaq arkeur laq, aqkaq-eu aqma mataf, aqda dataf, aqdui-euq aqpoeq dzoeqtanq panq, tanqpanq-euq aqma-anr aqdui taqhuiq-awr nae, aqdui lawrnaeq shaernaeq le laer heu-aq, khoermirnae kartanr aqpoeq lawrdzoer-eu laer aer-eu, kartanr aqpoeq lawr-eu laer aer-eu nar, aqdui yawqha kanr yawqha, aqpoeq yawqha-euq aqpoeq mawrmir-anr aqpoeq lawr ma nae. Aerkhawf iqnan-aq, mirkhanq doeni jawr-eu aqdui maernmr deuq, yawqha-euq aqma mataf, aqda dataf-anr noeqkeuv-awr nae-euq, tanqpanq shiqdzmr maernmr tanqpanq zaqyar aqma-euq oeqpaq oeqma taef ma laer, nawq-euq zaqmiq zaqyo taef ma laer, mirkhanq doeni jawr-eu nawq-euq zaqmiq zaqyo deuq-anr arhu mqgar mir bir ngae nae, aqkaq-euq zaq laer tsawrtsaq tsov-euq ngae nae, hawteq hawpir luf-eu aqdui-euq aqpoeq, iq arhu hawpir luf-eu lof-aer iqnan jir hawpir naeqlaf. Aqkar naqyaq navnuiv jir hawpir naeqlaf. Mirkhanq doeni jawr-eu aqkaq tsawrjeuq-eu zaq, mr-eu yadzaq khawf-eu yadawr, yawmuiq jawrsar dov-awr nae-eu lar, aqpoeq Miqyaer aqdui-euq poeqpiq jmrma hawlanr hawpir-awr nae, aqyawfmaf nuikhanr shir-eu aqkaq-euq tsawrjeuq zaq bipyeuf naeqlaf de laer, guiqlanq bifnaeq laf laer aqpoeq lawrdzoer lar-euq. Khoermirnae, heugar heunar ni maqdan lavdan-awr nae oekeuv-eu aqdui maernmr heu-aq, iqnan heugar poeq-eu ma. Aqpoeq lawrdzoer de. Laq, khoermirnae-euq heugar laq, shaq-eu aqyuif aqtsu paq-aer-euq tsawrpaq tsawrca deuq heugar maeqshi paw heugar hawqjaer dae taef-awr nae-euq lawrnaeq ma laq. Yawqghaq navluf tsawrhaq yawqha nar tsawrhaq, yawqha nar tsawrhaq, yawqha nar tsawrhaq. Uqshoe mawqdov hardov deuq haiq-eu gar, aqgar nyaef taeq lar. Aqkaq tsawrjeuq zaq-eu ghaqduq, arpoeq baw duidui-eu, saflar huiqdui dui-eu, gardanr tsoeq duidui-eu, aqpoeq lawr-eu, kartanr aqpoeq lawrnaeq-eu arnan le. Laq khoermirnae-eu, Zirlaq aqpoeq Miqyaer laer, aqpoeq mqmaq smq bae laer-euq, aqdui-euq aqkaq tsawrjeuq-anr zir maqloq-eu aqpoeq Miqyaer-anr shar laer aertaq-euq lof-aer, laq, aqdui aqpoeq Miqyaer tiq-aer lar haeq noeqmawr beur, laq, hawqjae. Aqpoeq mqmaq smq bae aqpoeq Miqyaer-anr tanqshar ma. Aqpoeq mqmaq smq bae aqpoeq Miqyaer-or, mirtsaq khoertav tsawrjeuq ghawqmya jeuq jawr-eu lafkhoer, aqkaq tsawrjeuq laer bidaef bijawr laf-euq nawq-anr taqhuiq ma. Aqkaqzaq-anr bitawq-eu laer, aqkaq-euq ghanr minae taq-eu mirnae guiqlanq huiq ma. Oe-euq garma zifdan ni binya naeqlaf-awr, ghofler-eu garma jir lawqkar ni sheuqdanr naeqtaq-euq mirnae, aqkaqzaq ghaq pyeuf-awr aqkaq-euq ghanr ghaq tawq-eu ghaq nuikhanr shir duidui mir-a. Ghofler dzeur taq-euq ngaq ha-euq poeqpiq jmrma deuq-anr ngaeqghae naeqlaf lawr. Iqnan daefluf-eu aqkaq tsawrjeuq zaqdeuq-anr, mrngae gha dzaq khawf ngae gha dawr, yawmuiq jawrshar dov-awr, aqpoeq mqmaq smq bae aqpoeq Miqyaer Poeqpiq jmma nuikhanr shirni yawdaef daefnya paq-aer ngaeqghae dan teq naeqlaf lawr. Aqkaqzaq yawqghaq navluf, nawq nae bifnaeq taq-euq aqkaq ghanr tawq-awr, nawq nae laeqhmq taq-euq poeqpiq jmma jawrgar nuizanq maqdawq ni ghofler nya paq-aer ngaeqghae naeqlaf. Nawq-euq yawshaef khanqsaer mqmyov khawf maqbi myov, mirmyov khawf maqbi myov ni bibyan ma. Aqdui-euq aqma maqtaf, aqda daqtaf, aqpoeq pyeuf tanqpanq-anr taqshar ma. Aq-eu aqkaqzaq deuq-anr jir maqbyaer dzaeni nawq-euq bawrkhanr lafkhoer bi of khoflar-awq. Nawq-euq ghanr mrluf sharluf-eu poeqpiq jmma gar mrzaq deuq-anr jir, nawr nuikhanr shirni mrluiv sharluiv nya paq-aer ngaeqghae naeqlaf. Aqkaq tsawrjeuqzaq yawqghaq navluf, maqnaeq tiq ur poeqzaq taef mirnae, yawqha ghanr yawqha tawq-awr, yawdaef daef ngae guiqlanq bawni, ghofler ngae jir garbanq maqbanq ni ghofler nya paq-aer hawpir naeqlaf. Ngaq ha aqkaq tsawrjeuqzaq deuq-anr hawpir luf-eu aqpoeq, mqmyov khawf maqmyov, mirmyov khawf maqmyov ni yawshaef khanqsaer bibyan ma laq. Aqpoeq jeq tanqpanq hawr-eu aqdui aqpoeq jeq-anr shar ma laq. Teumirnae yadaef yajawr-eu lof-aer laq, aqnaqyaq narnuir laq, narnuir khof yawr khof keuvle-eu lafkhoer, aqkaqzaq yawqghaq navluf-eu khanqlanr khawpir naeqlaf-awr nae, harmr harshar harngaeq hartmr, har ir harlar gar yawlaeq yawca maqbi nyani-eu, noeqmir tsaq durmir tuv-aer-eu, yawmuiq paq-aer khawf ni hawpir, hawteq hawpir naeqlaf lawr laer-euq aqpoeq ciq lawrlar-euq ma laq. Yawqghaq laer jir daef jir-a. Aqbawr nawr civ mawq dzaeq. Laeq ngar teuv naeq-a, yawbav ngar teuv naeq-a. Nar nymr, aqbeu lawr dzar. Dzaqghaq nar, dzaqghaq nar uqshoe oerbar tiqpov taef-aer-eu, yawqha-euq jeqmanq yawqha oerjeq le lawq de tiqpov taef de. Maqdur taqpov maqbi baw ni aqkar nar, ghofdi na laer bi taf uiq bi taf uiq-aer yawqha nar ghawr maqbi buq ni-eu. Taqmaq naqyar aqma yawqha nar-aer, taqgar jawr-aq yawqha nar yawqha ni yawqha ni khawf de. Nawr yashar ngar nawq-anr tsov naeq mya. Aqnyir hanyaq-a ma de. Nawr maqmawr-aer janr-a. Tiqpawf tiqlof-aer mir arluf. Aqpoeq lawr dzar sar dzaq lar le. Tavkeq ler meuq-eu oe nae de, maqjav sar bidov ma nae yawqha nav aqyuif nyir gar tawqdzoer deuq de iqnan de ni aqkawq myav maqtser ma tawqdzoer taef ma de. Ngar shaq-aer dzaqshaq lawq ma. Garma dzawr-eu aqyuif aqnyir-or, tiqghaq tiqgar jawr-eu jeq tsawr-or, paeya dawqtsaev bi toeq beuq iq nyir-or, tsawrtsawr-aer ghoe ya-eu yawqghaq nar. Her, aqyuif nyir-or, aqyuif nyir-or, her, aqgaf dzawr-eu aqyuif aqnyir khawf, aqdui maernmr maeqbawq saer kaq bawr-awq. Aqkaq tser kaq tiq mae arluf ma. Aqkaq tser kaq tiq kaq ma yir ni-or, laejae hawq nae uqnav pyeufler taef-a. Tiq kaq tser kaq mar bi pyeuf-ir paq-aer yir ni-or, laejae hawq nae mqbeuq aqyuif nyir-or. Aqcawq tsawrjeuq lar nae teular-eu, aqyawf teular aqyuif nyir-or. Aqcawq tsawrjeuq aqdui aqkaq lar nae teular nar, aqkaq tsawrjeuq shuif-anr lar lar taef-a. Aqjeq laer par shar nae khawf ni, aqcawq tsawrjeuq maqpyeuf-ir nya-ir nyir-or. Smrmiq-or nae teuguv kale-eu, taef maqyuif nya aqdui aqkaq ya. Her, aqyuif nyir-or, aqyuif nyir-or, her, tanqpanq siqdur maernmr taef ma heu-a. Garhu paer bifnaeq jeq bi bifnaeq laf-eu, aqkaq yarkhof tawq-ir laer bifnaeq laf-eu, bi anq-anr nae laf-eu lof-aer yir ni-or, uqtaf le nar pyeufle taef-a yir ni-or, tiqghaq maqsiq tiqghaq maeqnaeq haw-eu yir ni-or, laejae hawq nae mqbeuq aqyuif nyir-or. Aqjeq laer par shar nae khawf ni, aqcawq tsawrjeuq shuif maqpyeuf-ir nya. Aqdui aqkaq tsawrjeuq aqkaq shuif taef mae nyir-or, yawmuiq par shar nae khof ser nyir-or. Zanrsanrkhof nae tiqghaq-anr tiqghaq-awr, yawduq-aer jeq maqloq-a lawr-ir nyir-or. Aqkaq tser kaq tiq kaq ma laer noeq haw-ir nyir-or, laejae hawq nae mqbeuq aqyuif nyir-or. Aqdui maernmr maeqbawq saer kaq paw, maeqbawq saer kaq maqguv nar, aqcawq tsawrjeuq aqdui aqkaq huiq-eu deuq-aq nga, laejae hawq nae mqbeuq aqyuif nyir-or. Aqlaf tsaq hawr mqbeuq aqyuif nyir-or. Maernmr deuq mae. Iqnan meuqyaq meurkaq mircoer nae oe-eu maernmr deuq mae, jeqdmr nae oe deuq mae, yawqghaq navluf heugar nuirlar-awq gar. Aqduimaf aqkaq zaqdeuq-aq, narshawr deuq gar nar aqdui daqyan gharduq taq-euq de. Daqyan gharduq taq-euq mirnae aqdui aqkaq zaqdeuq-aq. ကျမကတော့ အခါတိုင်းရင်းသူ ဒေါ်ဘူးသွတ် ဖြစ်ပါတယ်ရှင်။ ယနေ့ကျင်းပပြုလုပ်တဲ့ အခါတိုင်းရင်းသားလူငယ်မောင်မယ်များမှ ခထမ်းဖားပွဲတော်အား တေးသန္တာများဖြင့် ကြိုဆိုခြင်း အစီအစဉ် 3 လေးကိုယ်စားလှယ် ဦးစံလူ၊ လာအိုကိုယ်စားလှယ် အဘောပါကြီးတို့က ဖဲကြိုးဖြတ်ဖွင့်လှစ်ပေးခြင်း အစီအစဉ် 4 နှစ်သစ်ကူး အခါတိုင်းရင်းသားလူငယ်မောင်မယ်များ အခါရိုးရာအကတေးသန္တာများဖြင့် ပွဲတော်သို့ ကြွရောက်ချီးမြှင့်ပေးသော ဧည့်သည်တော်များ ပြခန်းကြည့်ရှုခြင်းနှင့် အမှတ်တရမှတ်တမ်းဓာတ်ပုံရယူခြင်း။ Yawqghaq navluf nuisar-euq luf, shiqbov byav-eu aqkaq khanr tawqlo maernmr deuq guvler-awr, khoeqsheuq-anr hageuf-eu arpiqsur shiqbov byav-eu kharkhanr beuqlav dae-anr jawr-eu aqghoe pannaeq-eu shiqbov byav-eu kharkhanr aqpoeq-anr jawrgar aqghoe birnyoq dawqcawq puq-eu arpiqshiq kharkhanr gharhawq dzaqtaf-eu. Ardiq ghoeq, aqkar zaqguq deuq dawqcar car garni nyaef-awr nae. များ၊ တိုင်းရင်းသားကိုယ်စားလှယ်များနှင့် အခါတိုင်းရင်းသား ညီအစ်ကိုမောင်နှမများအားလုံး စိတ်၏ချမ်းသာခြင်း၊ ကိုယ်၏ကျန်းမာခြင်းနှင့် ပြည့်စုံကြပါစေကြောင်း ဆုမွန်ခြွေ နှုတ်ခွန်းဆက်သပါတယ်ရှင်။ ကျမကတော့ အခါတိုင်းရင်းသူ ဒေါ်ဘူးသို့ ဖြစ်ပါတယ်ရှင်။ ယနေ့ကျင်းပပြုလုပ်တဲ့ အခမ်းအနားအစီအစဉ်များကို ကြိုတင်ဖတ်ကြားတင်ပြပါမယ်ရှင်။ အစီအစဉ် 1၊ ဧည့်သည်တော်များ နေရာယူခြင်း။ အစီအစဉ် 2၊ အခါတိုင်းရင်းသား လူငယ်မောင်မယ်များမှ ခထမ်းဖားပွဲတော်အား တေးသံသာများဖြင့် ကြိုဆိုခြင်း။ အစီအစဉ် 3၊ အခါရိုးရာ ခထမ်းဖားပွဲတော်အား တာချီလိတ်အခြေချ စစ်ဗျူဟာအဖွဲ့မှ စစ်ဗျူဟာမှူး ဗိုလ်မှူးကြီးဇော်နိုင်ဦး၊ သတ္တမအကြိမ် အခါရိုးရာ ခထမ်းဖားပွဲတော် ကျင်းပရေးကော်မတီဥက္ကဋ္ဌ ဦးချီးကြွေနှင့် ဧည့်သည်တော် ထိုင်းကိုယ်စားလှယ် ဦးကြီးကော၊ အထူးဒေသ ၄ ကိုယ်စားလှယ် ဦးစံလူ၊ လာအိုကိုယ်စားလှယ် အဘောပါကျေတို့က ဖဲကြိုးဖြတ်ဖွင့်လှစ်ပေးခြင်း၊ မီးရှူးမီးပန်းများပစ်ဖောက်၍ နှစ်သစ်ကိုကြိုဆိုခြင်း၊ အစီအစဉ် ၄၊ နှစ်သစ်ကူးအမှတ်တရလက်ဆောင်ပေးအပ်ခြင်း။ အစီအစဉ် ၅၊ တာချီလိတ်အခြေချစစ်ဗျူဟာအဖွဲ့မှ စစ်ဗျူဟာမှူး ဗိုလ်မှူးကြီးဇော်နိုင်ဦးက သတ္တမအကြိမ် အခါရိုးရာ ခထမ်းဖားပွဲတော်သို့ မိန့်ခွန်းမှာကြားပေးခြင်း။ အစီအစဉ် ၆၊ အခါအမျိုးသားများ၏ကိုယ်စား ပွဲတော်ကျင်းပရေးနာယက ဦးမင်းညိုက ခထမ်းဖားနှုတ်ခွန်းဆက်စကားပြောကြားခြင်း။ အစီအစဉ် ၇၊ အခါတိုင်းရင်းသားလူငယ်မောင်မယ်များ အခါအကရိုးရာပဒေသာများဖြင့် ကပြဖျော်ဖြေတင်ဆက်ခြင်း။ အစီအစဉ် ၈၊ သတ္တမအကြိမ် အခါရိုးရာ ခထမ်းဖားပွဲတော်သို့ ကြွရောက်ချီးမြှင့်ပေးပါသော ဧည့်သည်တော်များ ပြခန်းကြည့်ရှုခြင်းနှင့် အမှတ်တရမှတ်တမ်းဓာတ်ပုံရယူခြင်း။ အစီအစဉ် ၉၊ သတ္တမအကြိမ် အခါရိုးရာ ခထမ်းဖားပွဲတော် မိတ်ဆုံစားပွဲဖြင့် တည်ခင်းဧည့်ခံခြင်းနှင့် အခမ်းအနားပြီးမြောက်ခြင်းတို့ဖြစ်ပါတယ်ရှင်။ Yawqghaq navluf nuisar of luf. Shiqpov byanlar-euq Aqkaq ghanr tawqlof-eu maernmr deuq guvler-awr, kartanr aqpoeq lawrjoer gar artaq artiv tiv taq-eu. Artiv tiv, Aqkaq zaqdeuq hawr-eu daqyan deuq jawrduq yur-eu. Artiv nyiq, Aqkaq zaqguq deuq garnyae nyae dawqcar car-awr nae khoqseuq-anr hageuf-eu. Artiv smr, shiqpov byan-eu kartanr aqpoeq lawrjoer gar tavtserler dae jawr-eu guirjoeq aqda, aqghoe cirjoe, taq-aer mirkhanq-anr jawr-eu aqghoe dzergawv, meuqlav dae-anr jawr-eu aqghoe sanqluf hawr-eu, Lafov mirkhanq-anr jawr-eu aqbawr bajiq maqghae nae pannaeq hawr miqdzaq aryaer keuq-eu. Artiv oeq, tavtserler dae jawr-eu guirjoeq aqda dawqcawq puq-eu. Artiv ngaq, shiqpov byan-eu kartanr aqpoeq lawrjoer gar Aqkaqzaq-eu dangar aqghoe mirnyoq ghae nae dawqcawq puq-eu. Garma dzawr aqyuif aqnyir-or, tiqghaq tiqgar dawr-eu jeqcawq-or, paeryar dawrtsaev bidzae beu iqnyir-or, tsawrtsawr arghoe ya-eu yawqghaq. Yawqghaq navluf nuisar-euq lor. အစီအစဉ်အရ သတ္တမအကြိမ်မြောက် အခါရိုးရာ ခါထမ်းဖားပွဲတော်အား ဖဲကြိုးဖြတ်ဖွင့်လှစ်နိုင်ရန်အတွက် တာချီလိတ်အခြေချ စစ်ဗျူဟာအဖွဲ့မှ စစ်ဗျူဟာမှူး ဗိုလ်မှူးကြီးဇော်နိုင်ဦး၊ သတ္တမအကြိမ် အခါရိုးရာ ခါထမ်းဖားပွဲတော် ကျင်းပရေးကော်မတီဥက္ကဋ္ဌ ဦးချီးကြွေ၊ ဧည့်သည်တော် ထိုင်းကိုယ်စားလှယ် ဦးဇူးကော၊ အထူးဒေသ ၄ ကိုယ်စားလှယ် ဦးစံလူ၊ လာအိုကိုယ်စားလှယ် အဘောဘဂျီတို့က ဖဲကြိုးဖြတ်ဖွင့်လှစ်ပေးနိုင်ရန် စင်မြင့်ထက်သို့ ကြွရောက်နေရာယူပေးပါရန် ဂါရဝဖြင့် တင်ပြဖိတ်ကြားအပ်ပါတယ်ရှင်။ Shiqpov byan kartanr aqpoeq lawrjoer gar, Tavcirler dae jawr-eu guirjoeq aqda, aqghoe cirjoe, Taiq mirkhanq-anr-euq aqghoe dzergawv, Meuqlav daef-aer-euq aqghoe sanqluq hawr-eu, Lafov mirkhanq-anr-euq aqbawr baqjiq maqghae nae pannaeq-awr miqdzaq aryaev keuq daef-a. မင်္ဂလာချိန်ကျရောက်ပြီဖြစ်တဲ့အတွက် ဖဲကြိုးဖြတ်ဖွင့်လှစ်ပေးပါရန် တင်ပြအပ်ပါတယ်ရှင်။ Yawqha sar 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 sar. အစီအစဉ်အရ နှစ်သစ်ကူး အမှတ်တရလက်ဆောင် ပေးအပ်မှာဖြစ်တဲ့အတွက် သတ္တမအကြိမ်မြောက် အခါရိုးရာ ခါထမ်းဖားပွဲတော် ကျင်းပရေးကော်မတီဥက္ကဋ္ဌ ဦးချီးကြွေမှ တာချီလိတ်အခြေချ စစ်ဗျူဟာအဖွဲ့မှ စစ်ဗျူဟာမှူး ဗိုလ်မှူးကြီးဇော်နိုင်ဦး လက်ဝယ်သို့ နှစ်သစ်အမှတ်တရလက်ဆောင် ပေးအပ်ပေးနိုင်ပါရန် ပန်ကြားအပ်ပါတယ်ရှင်။ အစီအစဉ်အရ တာချီလိတ်အခြေချ စစ်ဗျူဟာအဖွဲ့မှ စစ်ဗျူဟာမှူး ဗိုလ်မှူးကြီးဇော်နိုင်ဦးက သတ္တမအကြိမ် အခါရိုးရာ ခါထမ်းဖားပွဲတော်သို့ မိန့်ခွန်းမြွက်ကြားပေးပါရန် လေးစားစွာ တင်ပြအပ်ပါတယ်ရှင်။ Laeqhmq lavsav taq-euq lof-aer, Tavcirler dae jawr-eu guirjoeq aqda ghae naeq-euq dawqcawq puq naeqlaf taef-a. လေးစားအပ်ပါတဲ့ အခါတိုင်းရင်းသားခေါင်းဆောင်များနဲ့ တိုင်းရင်းသားညီအစ်ကိုမောင်နှမများခင်ဗျာ၊ ယနေ့ကျင်းပပြုလုပ်တဲ့ သတ္တမအကြိမ်မြောက် အခါတိုင်းရင်းသားများရဲ့ အခါတိုင်းရင်းသား ခါထမ်းဖားပွဲတော်ကို ကြွရောက်ချီးမြှင့်ပေးပါသော စစ်ဘက်နယ်ဘက်မှ အကြီးအကဲများ၊ တာချီလိတ်မြို့မှာရှိတဲ့ မြို့မိမြို့ဖများ၊ တိုင်းရင်းသားညီအစ်ကိုများ၊ အနယ်နယ်အရပ်ရပ်မှ အခါတိုင်းရင်းသားများအားလုံး ယနေ့ကျင်းပပြုလုပ်တဲ့ပွဲတော်မှာ စိတ်၏ချမ်းသာခြင်း၊ ကိုယ်၏ကျန်းမာခြင်းနဲ့ ပြည့်စုံစေပါကြောင်း ဦးစွာနှုတ်ခွန်းဆက် ဆုမွန်ကောင်း တောင်းအပ်ပါတယ်။ ဒီနေ့ဟာလည်း အခါတိုင်းရင်းသားအားလုံးရဲ့ မင်္ဂလာရှိတဲ့နေ့ဖြစ်တဲ့အတွက် မင်္ဂလာပေါင်းနဲ့ ပြည့်စုံပါစေလို့ ကျွန်တော့်အနေနဲ့ ထပ်မံပြီးတော့မှ ဆုတောင်းမေတ္တာပို့သပေးပါကြောင်း ထပ်လောင်းပြောကြားလိုပါတယ်ခင်ဗျာ။ အခါအမျိုးသားများရဲ့ မူလအစယုံကြည်ကိုးကွယ်မှု အခါဆန်းဆိုတာ ကျွန်တော်တို့ဗုဒ္ဓဘာသာကဲ့သို့ အနန္တောအနန္တကို ဦးထိပ်ထားတဲ့ ယုံကြည်ကိုးကွယ်မှုဖြစ်ကြောင်းလည်းပဲ ဂုဏ်ယူဝမ်းမြောက်စွာဖြင့် သိရှိရပါတယ်။ ယနေ့ကျင်းပပြုလုပ်တဲ့ အခါအမျိုးသားများရဲ့ ခါထောင်းဖားပွဲတော်ဟာလည်း မိမိတို့ရဲ့ကျေးဇူးရှင်အဘိုးအဘွားများ ဘိုးဘေးများကို အောက်မေ့သတိရပြီး ကျေးဇူးဆပ်တဲ့အနေနဲ့ ပူဇော်ပွဲကနေတဆင့် ကျင်းပလာခြင်းဖြစ်ကြောင်း ကျွန်တော်လေ့လာသိရှိရပါတယ်။ ကျေးဇူးရှင်ကိုကျေးဇူးဆပ်တဲ့ ပွဲတော်တစ်ရပ်အဖြစ် တွေ့ရှိရလို့လည်း ထပ်မံဂုဏ်ယူဝမ်းမြောက်မိပါကြောင်း အလေးအနက်ထား ပြောကြားလိုပါတယ်ခင်ဗျာ။ လေးစားအပ်ပါတဲ့ အခါတိုင်းရင်းသား ညီအစ်ကိုမောင်နှမများခင်ဗျာ၊ ယနေ့ဟာ အခါတိုင်းရင်းသားများရဲ့ ဂုဏ်ယူဖွယ်ရာ ခါထောင်းဖားပွဲတော်ရဲ့ နေ့ထူးနေ့မြတ်တစ်နေ့ဖြစ်ပါတယ်။ အခါတိုင်းရင်းသားများဟာ မိမိတို့အခါလူမျိုးများရဲ့ ရိုးရာဓလေ့ကို အင်မတန်မှ မြတ်နိုးတန်ဖိုးထားတဲ့ လူမျိုးတစ်မျိုးဖြစ်တဲ့အလျောက် ယနေ့တိုင် အခါတိုင်းရင်းသားများရဲ့ ယုံကြည်ကိုးကွယ်မှု၊ အခါတိုင်းရင်းသားများရဲ့ ဘာသာစကား၊ အခါတိုင်းရင်းသားများရဲ့ ရိုးရာယဉ်ကျေးမှုဓလေ့၊ ဝတ်စားဆင်ယင်မှု အစရှိတဲ့အမွေအနှစ်များကို ခေတ်အဆက်ဆက်က ထိန်းသိမ်းခဲ့ကြတာကိုလည်း မျက်မြင်ကိုယ်တွေ့ဖြစ်ပါတယ်။ ဒီထက်မကပါဘူး။ ပိုမိုဝမ်းမြောက်လာစေတာကတော့ ယနေ့အချိန်အခါမှာ အခါအမျိုးသားများဟာ မိမိတို့ရဲ့ယဉ်ကျေးမှုအမွေအနှစ်များကို ပိုမိုထိန်းသိမ်းစောင့်ရှောက်နိုင်ရန်အတွက် အခါအမျိုးသားစာပေတစ်ရပ် ပေါ်ထွန်းလာခဲ့ခြင်းပဲဖြစ်ပါတယ်။ ဒါအခါတိုင်းသားများရဲ့ တန်ဖိုးမဖြတ်နိုင်တဲ့အရာတစ်ခုဖြစ်ပါတယ်ခင်ဗျာ။ ဒီလိုအခါအမျိုးသားစာပေ ပေါ်ပေါက်လာခဲ့ခြင်းအားဖြင့် နောင်အနာဂတ်ကာလမှာ အခါအမျိုးသားများဟာ မိမိတို့မြတ်နိုးတွယ်တာတဲ့ အမျိုး၊ မိမိတို့ကိုးကွယ်တဲ့ဘာသာ၊ မိမိတို့သာသနာကို ယခုထက်ပိုပြီး ဆထက်တပိုး ဖော်ထုတ်ထိန်းသိမ်းလာနိုင်မှာဖြစ်ပါကြောင်း ဝမ်းသာစွာဖြင့် သိရှိရပါတယ်။ ဒီနေ့မှာထပ်ပြီးတော့မှ ဂုဏ်ယူဝမ်းမြောက်ဖွယ်ပြောကြားလိုတာကတော့ မနေ့ကစပြီးကျင်းပခဲ့တဲ့ အခါရိုးရာ ခါထောင်းဖားပွဲတော်ဟာ ယခင်နှစ်ကနဲ့မတူဘဲ အဆင့်အတန်းရှိရှိ အဆင့်အတန်းမီမီ ကျင်းပပြုလုပ်နိုင်ခဲ့တာဟာလည်း အခါတိုင်းသားများရဲ့ ဂုဏ်သိက္ခာပဲဖြစ်ပါတယ်။ အခါတိုင်းသားများဟာ အခြားတိုင်းသားတွေရဲ့အလယ်မှာ မိမိတို့လူမျိုးရဲ့စိတ်ဓာတ်၊ မိမိတို့လူမျိုးရဲ့အားမာန်တွေကို ဖော်ကျူးပေးနိုင်ခဲ့တာကိုတွေ့တဲ့အတွက် ကျွန်တော်အင်မတန်မှ ဝမ်းမြောက်ဂုဏ်ယူပါတယ်။ အခါတိုင်းသားများဟာ ခုလိုပွဲတော်တွေမှာ မိမိတို့ရဲ့ယဉ်ကျေးမှု ဓလေ့ထုံးတမ်းအစဉ်အလာတွေကို မိမိတို့အဆင့်အတန်းမီမီ ကျင်းပနိုင်ခဲ့တဲ့ပွဲတော်တစ်ခုဖြစ်တဲ့အတွက် ထိုကဲ့သို့ကျင်းပနိုင်အောင် ဆောင်ရွက်ပေးပါသော အခါတိုင်းသားလူကြီးများ အကြီးအကဲများကိုလည်း ကျွန်တော့်အနေနဲ့ အထူးပင်ကျေးဇူးတင်ရှိပါကြောင်း ဖြည့်စွက်ပြောကြားလိုပါတယ်။ လေးစားအပ်ပါတဲ့ အခါတိုင်းရင်းသား ညီအစ်ကိုမောင်နှမများခင်ဗျာ၊ အခါတိုင်းရင်းသားလူမျိုးများဟာ သံလွင်မြစ်အရှေ့ခြမ်းတစ်လျှောက်မှာ ရှမ်းပြည်နယ်အရှေ့ပိုင်းတွင်သာ အများဆုံးပျံ့နှံ့နေထိုင်ခဲ့တာကို တွေ့ရှိရပါတယ်။ ကျွန်တော်လေ့လာတဲ့စာရင်းဇယားများအရ အခါတိုင်းရင်းသားလူမျိုးများ 2 သိန်းခွဲခန့်ရှိမယ်လို့ လူဦးရေကို ခန့်မှန်းထားရှိပါတယ်။ လွဲမှားမှုလည်း အနည်းငယ်ရှိနိုင်ပါတယ်ခင်ဗျာ။ အခါအမျိုးသားများဟာ ခေတ်အဆက်ဆက်က နိုင်ငံအကျိုးကို နိုင်ငံတော်အစိုးရနဲ့အတူလက်တွဲပြီး ကျရာအခန်းကဏ္ဍမှာ ကျေပွန်စွာ ကြိုးစားထမ်းဆောင်လာခဲ့ကြတာကို တွေ့ရပါတယ်။ ယနေ့လိုအချိန်ကာလမှာလည်း ခေတ်မီဖွံ့ဖြိုးတိုးတက်နေတဲ့ နိုင်ငံတော်ကြီးမှာ တပ်မတော်တာဝန်များ၊ ဌာနဆိုင်ရာဝန်ထမ်းများရဲ့တာဝန်များ၊ ကျန်းမာရေး၊ ပညာရေး၊ လူမှုရေးတာဝန်များကို ကဏ္ဍအသီးသီးမှ ပါဝင်ဆောင်ရွက်လျက်ရှိနေတယ်ဆိုတာကိုလည်း ဂုဏ်ယူဝမ်းမြောက်စွာ တွေ့ရှိရပါတယ်။ ဆက်လက်ပြီးတော့လည်း နိုင်ငံအကျိုး၊ မိမိတို့အခါအမျိုးသားများရဲ့အကျိုးအတွက် မိမိတို့အခါလူမျိုးများရဲ့ယုံကြည်မှု၊ ဘာသာ၊ ယဉ်ကျေးမှု၊ ရိုးရာဓလေ့ အစရှိတဲ့အမွေအနှစ်များကို စစ်မှန်သောမျိုးချစ်စိတ်ဓာတ်ဖြင့် ထိန်းသိမ်းစောင့်ရှောက်ကြပါလို့ ကျွန်တော့်အနေနဲ့ အားပေးတိုက်တွန်းလိုပါတယ်။ ယခုခေတ်မှာ အခါအမျိုးသားများဟာ စစ်ဘက်ဆိုင်ရာအရာရှိများ၊ ဌာနဆိုင်ရာအရာရှိကြီးများ၊ ကျန်းမာရေးဆိုင်ရာဆရာဝန်မများ၊ ပညာရေးဆိုင်ရာမှာလည်း ဒေါက်တာဘွဲ့ရရှိတဲ့ PhD ဘွဲ့များ၊ ဘွဲ့ကျော်ရတက္ကသိုလ်ဆရာများ၊ ဆရာဆရာမများဖြင့် များစွာပေါ်ထွန်းလာတာကို တွေ့ရှိရပါတယ်။ ဆိုလိုတာကတော့ ခေတ်ပညာတတ်နယ်ပယ်မှာ အခါတိုင်းသားများဟာ အခြားတိုင်းသားများနဲ့နည်းတူ တာဝန်ထမ်းဆောင်နေတယ်ဆိုတာကိုလည်း ဖြည့်စွက်ပြောကြားလိုပါတယ်။ ဒါပေမဲ့ အခါလူမျိုးများရဲ့ရှိတဲ့လူဦးရေနဲ့ ပြန်လည်ပြီးတော့မှ နှိုင်းယှဉ်ကြည့်မယ်ဆိုရင် ခြုံငုံကြည့်မယ်ဆိုရင် အခါအမျိုးသားများဟာ ပညာရေးကာလမှာ ယခုထက်ပိုမိုပြီးတော့မှ တိုးတက်ဖို့ လိုအပ်နေသေးကြောင်း တွေ့ရှိရပါတယ်။ ဒါကြောင့်မလို့ အားနည်းနေတဲ့ပညာရေးကဏ္ဍအတွက် အခါအမျိုးသားခေါင်းဆောင်များ၊ ခေတ်ပညာတတ်လူငယ်မောင်မယ်များအချင်းချင်း ကြီးသူကိုရိုသေ၊ ငယ်သူကိုလေးစား စတဲ့ခိုင်မြဲတဲ့စည်းရုံးခြင်းနဲ့အင်အားနဲ့လက်တွဲပြီး အခါအမျိုးသားများရဲ့ ပညာရေးအတွက် ဆက်လက်ကြိုးစားပါက အခါတိုင်းရင်းသားများဟာ ပညာရေးကဏ္ဍနယ်ပယ်မှာ ခေတ်ပညာတတ်နယ်ပယ်မှာ ယခုထက်ပိုမိုပြီးတော့မှ တိုးတက်လာမှာဖြစ်ကြောင်း ပြောကြားလိုပါတယ်။ လေးစားအပ်ပါတဲ့ အခါတိုင်းရင်းသား ညီအစ်ကိုမောင်နှမများခင်ဗျာ၊ ယနေ့ အမိနိုင်ငံတော်ကြီးဟာ တစ်နေ့ထက်တစ်နေ့ ခေတ်မီဖွံ့ဖြိုးတိုးတက်နေတဲ့အလျောက် နိုင်ငံရဲ့အစိတ်အပိုင်းတစ်ခုဖြစ်တဲ့ အခါတိုင်းရင်းသားများဟာလည်း လူနေမှုတစ်ရပ် ဖွံ့ဖြိုးတိုးတက်လာစေရန် စီးပွားရေးကဏ္ဍမှာ ကြိုးစားပြီး ပိုမိုတိုးတက်လာစေရန်အတွက် မိမိတို့နေထိုင်ရာ အရပ်ဒေသမှာ နှစ်ရှည်ပင်များ၊ ရာသီသီးနှံပင်များ စနစ်တကျစိုက်ပျိုး အကောင်အထည်ဖော် ဆောင်ရွက်သွားဖို့ ကျွန်တော့်အနေနဲ့ အားပေးတိုက်တွန်းလိုပါတယ်။ ထိုကဲ့သို့ ဆောင်ရွက်ရာမှာလည်း စိုက်ပျိုးရေးဆိုင်ရာ နည်းပညာများအားဖြင့်သော်လည်းကောင်း၊ အခြားနည်းပညာအခက်အခဲအားဖြင့်သော်လည်းကောင်း၊ လုပ်ငန်းတာဝန်အရ တာဝန်ထမ်းဆောင်တဲ့အခါမှာ ကြုံတွေ့ရတဲ့ အခက်အခဲများရှိပါက အခါအမျိုးသားခေါင်းဆောင်များထံမှတဆင့် ကျွန်တော်အပါအဝင် တာချီလိတ်မြို့နယ်မှာရှိတဲ့ ဌာနဆိုင်ရာများကို တင်ပြပြီးတော့မှ အကူအညီတောင်းခံပေးပါရန် မေတ္တာရပ်ခံ အသိပေးမှာကြားလိုပါတယ်။ အခါအမျိုးသားများရဲ့ ခထမ်းဖါပွဲတော်မှတဆင့် အနန္တောအနန္တငါးပါးအား ရိုသေသမှုပြုသော မိမိတို့၏ အခါဘာသာတရားနှင့် ယဉ်ကျေးမှုအမွေအနှစ်များကို ဆက်လက်ထိန်းသိမ်းသွားကြပါစို့ အလေးအနက်တိုက်တွန်းရင်း နိဂုံးချုပ်အပ်ပါတယ်ခင်ဗျာ။ အားလုံးကို ကျေးဇူးတင်ပါတယ်။ သတ္တမအကြိမ်မြောက် အခါရိုးရာ ခထမ်းဖါပွဲတော်သို့ မိန့်ခွန်းမြွက်ကြားပေးပါသော တာချီလိတ်အခြေချ စစ်ဗျူဟာအဖွဲ့မှ စစ်ဗျူဟာမှူး ဗိုလ်မှူးကြီးဇော်နိုင်ဦးအား အထူးပင်ကျေးဇူးတင်ရှိပါတယ်ရှင်။ Dawrcawq pu naeqlaf-eu gurjoeq aqda-anr guiqlanq huiqdui dui mir-a.